መርሐባ ብኩም ሐይሳም ሙተቅብለትነ፣ ከፎ ህሌኩም እት ቀበት ዐድ ወእት ካርጅ ለህሌኩም። እግል ዮም ድሉይ ለህለ አክባር እግል ንቀድም እግልኩም ቱ፣ ከሰልፍ ለዐባይ ርእሱ እቡ እግል ነአንብት። እብ ሕማም ኮሮና ቫይረስ ጽቡጣም ለዐለ መዋጥኒን ክሎም እንተ ሐየው ፈግረው። ውዛረት ሐርስ ወበዐል ሰልጠት ዕጨይ ወሐይዋናት ከደን እብ ሰበተ አምዕል ገማል ልእከት አፍገረው። ትበረዓት ምነ እት ካርጅ ለነብሮ መዋጥኒን ለአተላለ ህለ። ዲብ ዐለም እብ ኮሮና ለትጸበጠው ዝያድ 4.8 ሚልዮን ወለሞተው ህዬ 300 አልፍ በጽሐው። ሩስያ ወቻይና ዲብ ኢራን ቅሩር ለህለ ማኔዕ አስለሐት መሻክል ዐድ እግል ልኬልሙ ክምሰል ቀድር ሐዘረ። አሜሪካ ወቻይና ዲብ ፈርሀት መሻክል ዲፕሎማስየት ክምሰል ሀለያ ልትሸረሕ ሀለ። ምነ ርእስ አክባር ዲብ ተፋሲሉ። ሐብሬ ምን ውዛረት ዓፍየት። ሐተ ምነ ዲብ እስብዳልየት እንደ አክረረው ለተትሐዘ መርዐት ገብእ እሎም ለዐለት ሐማይም ኮሮና ቫይረስ፣ ዲብ ወጠንያይ ላቦራቶሪ እበ ገብአ እግሎም ፈሐስ፣ ምነ ሕማም በያን ሰበት ጸንሐት ዮም 15 ማዩ አስክ ቤት አሳረሐት። እብለ ህዬ ምስላ ቀደም እላ እብ ሕድ ለሸቢህ ለትሳርሐው 38 ዲብ ኤረትርያ አስክ እላ እብ ኮሮና ቫይረስ ጽቡጣም እንደ ዐለው ዲብ ሐን መርዓየት ሕክምና ለጸንሐው 39 መዋጥኒን ክሎም እንደ ሐየው ስሩሓም ህለው። ክማ ዲብ ሐልፈ ሳምን ለትሸርሐ እሊ ፍገሪት እላ ለተትናየት ምንማተ እግል ንትሀመል እበ ኢወጅብ። አዜመ መትመዳድ ናይላ ገሽለት ዲብ ኩሉ ወጠን እብ ተማሙ እግል ልትአመር ለገብእ ፍሑሳት አስክ ተምም፣ እብ ሕኩመት ለፈግር መምርሕ እብ ተማሙ ዲብ ፍዕል እግል ልውዓል ምህም ወአሳሲ ቱ። ውዛረት ዓፍየት፣ 15 ማዩ 2020። ፊራሮ ገማል እብ ዝያድ ገያደት እግል ትሄርር፣ ክል ምዋጥን ዶሩ እግል ለዓቤ፣ ውዛረት ሐርስ ወበዐል ሰልጠት ዕጨይ ወሐይዋናት ከደን ዲበ አፍገረወ ልእከት ሕበር ትላከው። ለመናሰበት 15 ማዩ አምዕል ፊራሮ ገማል ወጠን ለፈግረት ልእከት፣ ወራታት ሸትል፣ ጠወሮት ሕዛዕ፣ ሕፍዘት ማይ ወትርበት፣ ርዘቆት ሐይዋናት ከደን፣ ተውዝዕ ጣቀት ለተትድብር መጎጎ አድሐነት፣ አሰሶት አንድየት ገማል ለአመመት ፊራሮ ምን ትትበገስ 14 ሰነት ክምሰል ወዴት እንደ ሐበረት፣ እብ መጆብ ለትበገሰት እግሉ ሀደፍ ወርእየት ልትቀየም እት ሀለ፣ ዐውቴታታ ወተሐድያታ ቀሊል ክምሰል ኢዐለ አትአመረት። ፊራሮ ገማል ፈሀም ሸዐብ ዲብ ሕፍዘት ዕጨይ ወሐይዋናት ከደን ዲብ ወቀሎት፣ ዲብ ንየት ለመድ ሽትል እብ ገበይ አንድየት ገማል ህዬ፣ ፈሀም ደረሳ ዲብ ሕፍዘት ድዋር ወአደቀቦት ዶር ሰኒ ክምሰል ቀደመ እንደ ሐበረት ለልእከት፣ ብዝሒ ሐይዋናት ከደን ምን ዐባይ ዐውቴታት ክምሰልቱ አፍሀመት። እት መዳንን ግረህ ሐርስ ለገብእ ወራታት ሕፍዘት ማይ ወትርበት ወሸትል፣ እተ ክምሰልሁመ መትመዳድ መጎጎ አድሐነት ክመ እለ ትሰአ ምንመ ኢገብእ፣ ሄራሩ ሸባህ ክም ዐለ፣ ከራብ ዕጨይ ዎሮት ምነ ዐባይ መሕለኪት ክምሰልቱ ሸርሐ። ናይ ሕበር ልእከት ውዛረት ሐርስ ወበዐል ሰልጠት ዕጨይ ወሐይዋናት ከደን፣ ዲብ ደንጎበ ለመድ ሽትል ወካረሮት መዳንን እበ ፋይሐት ወለትደቀበት ገበይ እግል ለአተላሌ፣ አፊሖት ወጠወሮት ሕዛዕ እግል ለአተላሌ፣ መጎጎ አድሐነት እብ ፋይሕ ዲብ ኩሉ እግል ትብጸሕ፣ ከራብ ዕጨይ እግል ትትሻነክ፣ አንድየት ገማል እት ኩሉ መዳርስ እግል ትትአሰስ ትላከ። ትበረዓት ምን ካርጅ። እት ካናዳ ለነብሮ መዋጥኒን እብ ድዋሮም ወመትነዛሞም እግል ረዘቆት ሰንዱቅ መዳፍዐት ኮቪድ 19 እበ አንበተው መባደረት እትለ አያም እሊ፣ 175 አልፍ ዶላር እንደ ወሰከው፣ ተበረዓቶም ዲብ 650 አልፍ ዶላር ካናዳ ወቀለው። እብ አሳስላ ምነ እካን ለበጽሐተነ ሐብሬ፣ መርከዝ ዓዳት ረጃይና ወድዋራ 3000፣ መሕበር ወጠን አወልድ አንሳት ረጃይና ወድዋራ 1000፣ ለጅነት ዓያድ ወጠን ጀብሀት ሸዕብየት እግል ዲሞቅራጥየት ወዓዳለት ሞንትሪያል 5970፣ ወጠንያት እማት ሞንትሪያል 1000፣ መሕበር ወጠን አወልድ አንሳት ኤሪትርያ ሞንትሪያል 2000፣ መሕበር ወጠን አወልድ አንሳት ኤሪትርያ ዊኒፔግ 5000፣ ሸባባት ሕና ወህደፍና 5000፣ ለጅነት ዓያድ ዊኒፔግ 2000፣ ለጅነት መደለያይት ዓያድ ለንደን ኦንታርዮ 1677፣ መርከዝ ዓዳት ሜትሮ ቫንኩቨር 3000፣ እማት ቤት ክስታን ደብረ ምህረት መድሃኒ አለም ኦርቶዶክስ ድዋራት ሎሬንስ ቶሮንቶ 2200፣ እማት ቤት ክስታን ደብረ ምህረት መድሃኒ አለም ኦርቶዶክስ ድዋራት ሚሲሳጋ ብራምተን 1400፣ እማት ማሕበር ጋብር ኦታዋ 2850፣ መርሶ አህመር ቅዱስ ሚካኤል ናይ ኤርትርያ ቤት ክስታን ኦርቶዶክስ ተዋህዶ ቶሮንቶ 5000፣ ማሕበር ስካን ስዑድያ ለዐለው ማሕበር ስምረት ስካን ቶሮንቶ 5000፣ ማሕበር ኤርትርይን ከናድዩን ኦንታርዮ ላቶም ሸባባት ኩረት እገር ቶሮንቶ 5000፣ ስማ እግል ትትሸራሕ ለኢሐዜት መዋጥነት 15000 ወመዋጥን ብዕድመ 1000 ዶላር ከናዳ ትባርዐው። እሊ ክእነ ዲብ እንቱ፣ ዲብ ቶሮንቶ ለትነብር ዓይለት አሰይድ አብርሃም ስብሀቱ፣ ዲብ አስመረ እብ እንዳ ቦንድ ዲበ ልትአመር ባካት ዲበ ህሌት ቤታ፣ እግለ እጁራት ክልኤ ዓይለት ናይ ሰነት አሰይድ ጸሃይነሽ ገብረመስቀል ምን ቶሮንቶ፣ ዲብ ገጀረት ዲበ ህሌት ቤታ፣ እግል እጁራም ለህለያ ክልኤ ዓይለት ናይ ሰለስ ወሬሕ፣ ዓይለት አሰይድ ሀይለ ዑቅባገርግስ ምን ቶሮንቶ እት ማይ ተማናይ ዲበ ህሌት ቤተ እግለ ነብሮ ሰብ እጃር ናይ ሰለስ ወሬሕ፣ ዓይለት አሰይድ ተክለብርሃን ሀይሌ ምን ካልጋሪ እት ድባርዋ ዲበ ህሌት ቤቶም እግለ ሰለስ ሰብ እጃር ናይ ክልኤ ወሬሕ፣ አሰይዳ ለተንሰአ ኪዳኔ ምን ሽብህ መዲነት ሞስጆ ሳስካችዋን ዲብ ኤደን ዐለ በርዕድ እተ ህሌት ቤተ እግለ ነብሮ አሰይድ ገሬሱስ በርሄ፣ ዲብ ዳዕሮ ቃውሎስ ዲበ ህሌት ቤቱ ናይ ክልኤ ወርሕ ክራይ ሳምሖ ዲብ ህለው፣ አሰይደ ናጽነት አማኑኤል ዲብ ደንበ ሰምበል ለህሌት ቤታ መደት ሰለስ ወሬሕ፣ አሰይዳ ንግስቲ ሰጊድ ምን ቶሮንቶ ህዬ ዲብ ባካት እስብዳልየት ኦሮተ ለህሌት ቤታ መደት አርበዕ ወሬሕ ሸቃለ ውዛረት ዓፍየት እግል ልትነፍዖ በን ሳምሐያ። ዲብ አቅሊም ቅብለት በሐር ቀያሕ፣ ግብለት ወዐንሰበ፣ ሸዐብ እብ ምዴርያቱ ወእዳራቱ ደዋይሑ እንደ ትነዘመ መባደራት እንደ ነስአ፣ እግል ጉዳዓም ጀሀቱ ናይ ማል ወመዋድ ሰዳየት ወድ ህለ። እብ አሳስ እሊ፣ ስካን ወሰብ መአሰሳት እዳረት ደዋይሕ ሰለስ ባጽዕ 77,542 ናቅፈ እንደ አፋገረው፣ ዲብ ድዋሮም እግል ለህለው ግዱዓም ሰዱ ዲብ ህለው፣ ዲብ ባካት ባጽዕ ለሀለ ፈርዕ እምዳድ ውዛረት ድፋዕ፣ አንፋር መክተብ ክፈል ዴሽ ሰው ሐቴ ወዲብ ባጽዕ ለሀለ መክተብ ፈርዕ ተስፍየት ቀድያት ምን መሳሪፎም እግል ሕድ ለሸብህ ሀደፍ ከፍለው። ሸዐብ እዳረት ደዋይሕ እምበረሚ እብ ጀህቱ፣ ዝያድ 21,000 እክል እንደ አፋገረ፣ 21 ኩንታል እክል እንደ አፋገረ፣ እለ ለትመስል መባደረት ክም ነስአ ወኪል ኤሪና ሐበረ። ዲብ ምዴርየት ዐረዘ፣ ስካን እዳረት ገዛ ድንጉር፣ መሕበር ሀይበት ክዳማት ሲያሐት ወሰብ ምራድ ሸቃለ ሸባባት ለትበረዐው 13 ኩንታል እክል ወአላት ነዳፈት እተ ክምሰልሁመ፣ ስሙ እግል ትትሸረሕ ለኢሐዘ ምዋጥን ለትበረዐዩ ሓጃት እስትህላክ እግል ሕጉዛም ተሀየበ። እምበል እሊ፣ ዲብ ጀርመን ለትነብር አሰይደ ህድአት ገብረስላሴ፣ ዲብ ማይ ድማ እተ ህሌት ቤታ እግለ ነብራ 10 ሰብ እጃር ናይ ክልኤ ወሬሕ፣ ዲብ ሽወደን ለነብር አሰይድ ሀብቶም በርሄ እግል አርበዕ ሰብ እጃር ናይ ክልኤ ወሬሕ፣ አሰይድ ግብጻዊ ኪዳኔ እግል ክልኤ ሰብ እጃር እስክ ኮሮና ቫይረስ ምን ዐድነ በዴ፣ አሰይድ ሐጂ ጣህር በሺር እግል ስስ ሰብ እጃር ናይ ክልኤ ወሬሕ፣ ዲብ ኢትዮጵያ ለትነብር አሰይድ አምለሰት ዛይድ ህዬ እግል መአሰሰት ለትአጀረት ቤታ ናይ ክልኤ ወሬሕ ክራይ ሳምሐው። እት ዐድ ወካርጅ ለነብሮ መዋጥኒን፣ እግል መዳፍዓት ገሽለት ኮቪድ 19 ለአንበተው ተበረዓት ሸዐብ ለአተላለ ክምሰል ህለ ውዛረት ዓፍየት አትአመረት። ዲብ ኤሪና ለትለአከ አምዕላይ ተቅሪር ክመ ለሐብሮ፣ ሸዐብ ወመአሰሳት ትጃረት ምዴርየት ሽዕብ 144,000 ናቅፋ፣ እዳረት ምዴርየት ድባርባ 72,950 ናቅፋ፣ ሀይአት ሑር መንጠቀት ኤሪትርያ 36,170 ናቅፋ፣ ሸቀለ ከራይጥ ወሐብሬ ኤሪትርያ ናይ ወርሕ መህየቶም እብ ዓመት 25,300 ናቅፋ፣ ሸቀለ መስነዕ ልባስ ባራኮ 20,000 ናቅፋ፣ ሸቀለ ገራጅ ሕኩመት ጣባ 17,778 ናቅፋ፣ ሸቀለ ውዛረት ስያሐት ባጽዕ 13,827 ናቅፋ፣ ኤጂኢ ኢንተርፕራይዝ ሲከንስ ቀለማት 12,000 ናቅፋ፣ መሕበር ተዓውን አይሮማሓ አስመራ 10,158 ናቅፋ፣ እዳረት ደዋይሕ ዝባን ደብሪ 10,000 ናቅፋ፣ ኤረትርዪን ሸቀለ ሰፋረት እንግሊዝ 10,000 ናቅፋ፣ መሕበር ሕካም ኩረት እገር እቅሊም ምግብ 10,000 ናቅፋ፣ መሕበር ተዓውን ምን ርያድ ወድዋራ ለአቅበለው ህዬ 10,000 ናቅፋ ዲብ ሕሳብ ባንከት ወጠንየት አተው ከህለው። ሕድ እበ ሸብህ መሕበር ተዓውን ድባርባ 10,000 ናቅፋ፣ መአሰሰት ኢዮቤል ፍስሃዬ 5,000 ናቅፋ፣ መሕበር ተዓውን ስላሰ ዐዲ ንፋስ ስካን አስመራ 2,000 ናቅፋ፣ ፈቶ አዝመሪኖ 5,000 ናቅፋ፣ ነደ ፍገሪት ዕጨይ ወሐጺን ዐዲ ጓዕዳድ 2000 ናቅፋ፣ መሕበር አነንያ አዛርያ ወሳሙኤል ውላድ ሽማ ንጉስ ተሓት ስካን አስመረ 5000 ናቅፋ፣ ፖምፒስታ ኢሳቅ ሀብቴ 5000 ናቅፋ፣ መሕበር ተዓዊን ኪዳነ ምህረት ሰምበል ከራቫታ 5000 ናቅፋ፣ መጥዓም ሄለል ሴፕተምበር 2000 ናቅፋ፣ መሕበር ተዓውን በዕለ ማርያም ጠዓረሺ 2000 ናቅፋ፣ ስቴሽነሪ ሀብቱ ስባህቱ ህዬ 1000 ናቅፋ ትበረዐው። እብ ጀህት ብዕደት፣ ዲብ መዲነት ቦሎኛ ኢጣልያ ለትነብር አሰይደ ዛፉ ተክለ ካሕሳይ፣ ዲብ መዲነት ደቀምሐረ ዲበ ህሌት ቤታ እግለ ነብሮ ሐምስ ሰብ እጃር ናይ ክልኤ ወርሕ ስካን ቤልጁም አሰይድ ተስፋይ ተክለ ወአሰይደ አመተጽዮን ተክለብርሃን ህዬ፣ ዲብ ቀሐውታ ዲበ ህሌት ቤቶም እግለ ነብሮ ሰማን ሰብ እጃር ናይ ክልኤ ወርሕ ክራይ መሕከዎም። ሓይሳም ሙተቀብለትነ፣ እለ አዜ እሉ ቀደምነ እግልኩም አክባር ቀበት ዐድ ቱ ለዐለ፣ አዜ ለዲቡ ነዐድየኩም አክባር ካርጅ ቱ። እብ ደረጀት ዐለም ብዝሔለ እብ ኮሮና ቫይረስ ለትጸበጠው ዲብ ዝያድ 4.6 ሚልዮን፣ ናይለ ሞተው ህዬ ዝያድ 300 አልፍ ክም በጽሐ፣ ዲባ ልትሀደግ እቱ ለህለ ወክድ፣ ዲባ ሐቆ መድሀርለ ገሽለት ወሞት ስጁላት ለጸንሐያ ኢጣልያ ወስባንያ ወኢራን፣ ሐቆለ አክፈፎት ለጸንሐ መኔዕ ዕልብ ክምሰል ዜደ ትሸርሐ። ዲብ ኢጣልያ፣ ዲበ ሐልፈ 24 ሰዓት 972 ሐዳይስ ሐማይም ክምሰል ሰጀለው ተቃሪር ዓፍየት ዲብ ለሐብር፣ እሊ ምስለ ቀደሙ ለዐለያ 24 ሰዓት ለሰጀለ 888 ዲብ ልትርኤ ለልአስፍ ወሱክ ክምሰልቱ ተሐበረ። ዲብ ኢጣልያመ፣ ዲበ ሐልፈ 24 ሰዓት 226 ነፈር ሰበት ሞተው፣ ዓም ብዝሔለ እብ ኮሮና ቫይረስ ለሞተው ዲብ 31 አልፍ ውቁል ህለ። ዲብ እስባንያ ዲበ ሐልፈ 24 ሰዓት ዝያድ 200 ክምሰል ሞተው ዲብ ልትሐበር፣ እለ ሐቆ አክፈፎት መኔዕ ለትወቀለ ክምሰልቱ አትአመረው። ዲብ እስባንያ እብ ዓመት እብ ኮሮና ቫይረስ ለትጸበጠው ዝያድ 272 አልፍ ለሞተው ህዬ፣ ዝያድ 27300 ክምሰል በጽሐው ተቃሪር ለአፍህም። እት ኢራንመ፣ ምስል አክፈፎት መኔዕ ዲብ ሙብዝሑ አቃሊም ለዐድ ሐዳስ ገሽለት ወሱክለ ሞተው ክምሰል ትሰጀለ አትሐበረ ከለ። እተ ሐልፈ 24 ሰዓት ዝያድ 1800 ሐማይም ሐዳይስ ናይ 71 ሞት ክምሰል ሰጀለት ለሐበረት ሕኩመት ኢራን፣ ለሓለት እብለ ሐቆ አተላሌት ለናቅስ ዐለ መኔዕ እብ ሐዲስ እግል አተላሌ ክምሰልቱ ትእምርት ህሌት። ዲብ ሐልፈ 24 ሰዓት ብራዚል፣ በለት እት ብራዚል ዝያድ 13 አልፍ፣ ዲብ ሩስያ ህዬ ሐድ 10 አልፍ ሐዳይስ ሐማይም ክምሰል ሰጀለው ተቃሪር ዲብ ለሐብር፣ እብ ደረጀት ድወል እሊ ለትወቀለ ክምሰልቱ እትእሙራም ህለው። ዝያድ 252 አልፍ ነፈር እብ ኮሮና ቫይረስ ለትጸበጠው እት ሩስያ፣ ማለት ለትጸበጠው እት ሩስያ፣ አሰር አምሪከ ወስባንያ ሳልሳይት ደረጀት ጸብጠት ህሌት። ብራዚል ህዬ ሐድ 203 አልፍ ነፈር እንደ ሐመው እታ ሳድሰይት ጋብአት ህሌት። እብ ጀህት ብዕደት ገሽለት ኮሮና ቫይረስ ዲብ አርወሐት አዳም ተአጀርዩ ለህሌት ፈና ወዲብ እቅትሳድ ድወል ትወድዩ ለህሌት ደረር ዲብ ከብድ መጽእ ክምሰል ሀላ ዲብ ልትሀደግ ሀለ እት ወክድ፣ ዲብ አምሪካ ዲበ ሐልፈት ሳምን ሌጣ ዝያድ 3 ሚልዮን ነፈር እምበል ሽቅል ሰበት ተርፈው፣ ብዝሐላ ሰዳየት ሕኩመት ለልታከው ዲብ 26 ሚልዮን ዛይድ ህላ። እምበል እሊ፣ ዲብ ግብለት አፍሪቅያ እግል ሰልፍ ዶል ሞት እብ ኮሮና ቫይረስ ክምሰል ሰጀለት ሕኩመት ለዐድ ዲብ ዮም 14 ማዩ እት እምርት ህሌት። ሩስያ ወቻይና ዲብ ኢራን ቅሩር ለህለ መኔዕ አስለሐት እግል ልትመደድ ለትትነሰእ ምስዳር መሻክል ነወዊ ናይለ ዐድ እግል ትከየልሙ ክምሰል ቀድር ሐዘረያ። ለድወል እሊ ተሕዚር እሊ ለሀበያ፣ አምሪካ ለመኔዕ እግል ልትመደድ ዲብ ምጅልስ አምን ሙነዘመት ምጅልስ ቅራን ሐቆለ ቀደመተ ሊካ ተ። እብ አሳስለ ዲብ ሰነት 2015 ፍንጌ ኢራን ወድቁባት ድወል ለትባጽሐት እትፋቅየት፣ ዲብ ኢራን ቅሩር ለህለ መኔዕ አስለሐት ለትመጽእ ወርሕ ኦክቶበር እግል ለአክትም ቱ። ምናተ፣ ዲብ ሰነት 2018 ምን እትፋቅየት ነወውየት ለአንሰሐበት አሜሪከ፣ ፈርሀት ኢራን ክም ሻቀለተ እንደ ሐበረት፣ ለመኔዕ እግል ልትመደድ ትትላከ ጸንሐት ተ። መትመደድ ለመኔዕ ፍንጌ ኢራን ወአሜሪከ ለህለ ኢመፍሀመት ዲፕሎማስየት ወዐስከርየት እግል ልከየልሙ ክምሰል ቀድር ሩስያ ወቻይና ለሐብረ ህለያ። ሩስያ ወቻይና ለእትፋቅየት ደማነት እግል ተህለ እግለ ከድመ ለህለያ ድወል ተን። ለእትፋቅየት ኢራን በራምጃተ ነወዊ እግል ተአንቅሱ፣ እት አካኑ ህዬ ቅሩር እተ ለህለ መኔዕ እግል ልትረፋዕ ለትብል ዐለት። ዲብ ክፍለት ሰነት 2018 ምነ እትፋቅየት ለፈግረት አምሪከ ላኪን፣ ዲብ ኢራን መኔዕ እብ ትሉሉይ ትቀርር ህሌት። አምሪከ ማለ 14 ማዩ ዲብ ማይ ጀዚረት ታይዋን መርከብ ሐርብ ሰበት ለአከት፣ ምስል ቻይና ለዐለ እለ መሻክል ዲፕሎማሲ እግል ኢልትከየለም ልትፈርህ ህለ። ቻይና እብ ሰበትለ ቀድየት አስክ እለ ለገብእ ሸርሕ ምንመ ኢሀበት፣ በህላ ለገብአ ልግባእ ሸርሕ ምንመ ኢተህይብ፣ እግል ትትቃወሙ ክምሰል ቀድር ለሐብር ህለ። አምሪከ ወጀዚረት ታይዋን ሀደፍለ ሚሳይል እግል ልዳሌ እተ ለቀድር መርከብ፣ ምን አደቀቦት ዕላቀተን ወኬን ምህም ብዕድ ክምሰል አለቡ ሻርሐ ህለያ። አምሪከ ዲብ ባካት መርከብ ሐርብ ተሐርክ ለህሌት ሰልፍ ክምሰል ኢኮን ለተቅሪር ዲብ ለሐብር፣ ቻይና ትትቃወሙ ክምሰል ጸንሐት ልትአመር። አምሪከ ምን ሰነት 2010 ወሐር ሌጠ ዲብ ጀዚረት ታይዋን ዝያድ 15 ቢልዮን ዶላር ለዐውሉ አስልሐት ክምሰል አዝቤት እተ ልትሀደግ። ከገድም ሓይሳም ሙተቅብለትነ ለእግል ዮም እዱልያሙ ለዐልነ አክባር ዲብ ልትሀም ሀላ ወደሐን መየው።